ውዳሴ ማርያም ዘሰንበተ ክርስቲያን። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሰንበተ ክርስቲያን ቅድስት። ተሰመይኪ ፍቅርተ ኦ ቡርክት እምአንስት፣ አንቲ ውእቱ ዳግሚት ቀመር እንተ ትሰመይ ቅድስተ ቅዱሳን ወውስቴታ ጽላተ ኪዳን 10 ቃላት እለ ተጽሕፋ በአጻብዒሁ ለእግዚአብሔር። ቀዲሙ ዜነወነ በየውጣ እንተ ይእቲ ቀዳሜ ስሙ ለመድኃኒነ ኢየሱስ ክርስቶስ ዘተሰብአ እምኔኪ ዘእንበለ ውላጤ ወኮነ ዐራቄ ለሐዲስ ኪዳን በውሒዘ ደሙ ቅዱስ አንጽሖሙ ለመሃይምናን ወለሕዝብ ንጹሐን። ሰአሊ ለነ ቅድስት።